ເຫັນບໍ່? ດັ່ງນັ້ນ ຄັນເຈົ້າໄປຊັງອາເມລິກາ ຈີນກໍດີໃຈແລ້ວ ຊິໄດ້ຄາບເຈົ້າ ຊິໄດ້ງາບເຈົ້າເດ້. ລຸງຫວັງສົງຄາມໂລກຄັ້ງທີສາມ ໄມ່ໃຊ່ເຫຼີ? ໃຊ່ ແຕ່ໄມ່ໃຊ່ໃຫ້ເກີດສົງຄາມໃນໄທນະ. ຖ້າເກີດສົງຄາມໂລກຄັ້ງທີສາມ ມະຫາອຳນາດມານັ້ນ ໂອເຄ ມັນຄົນລະເລື່ອງນະ. ແຕ່ສົງຄາມທ້ອງຖິ່ນແບບນີ້ນະ ສົງຄາມລະຫວ່າງອັນນັ້ນນະ ຂະເໝນກັບລາວນີ້ນະ ໄມ່ໃຊ່ ອັນນີ້ນະ ບໍ່ແມ່ນສົງຄາມທີ່ລຸງຕ້ອງການນະ. ຂະເໝນກັບໄທນີ້ນະ ໄມ່ໃຊ່. ເພາະວ່າພວກລູກຫຼານນັ້ນ ຕະຕະລານັ້ນບໍ່ເຂົ້າໃຈ. ສົງຄາມໂລກຄັ້ງທີສາມ ໝາຍຄວາມວ່າສົງຄາມທີ່ມະຫາອຳນາດເຂົາທຳ ມີອາເມລິກາມາເບິດ ຍົກຂະໂຫຍງມາ. ອັນນັ້ນແມ່ນ. ແຕ່ເກີດສົງຄາມຫຍ່ອມໆລະຫວ່າງໄທກັບຂະເໝນນີ້ ມັນເປັນໄປບໍ່ໄດ້ ອັນນີ້ນະ ແມ່ນປະຊາຊົນສອງຝັ່ງຕາຍ. ຖ້າເກີດສົງຄາມໂລກແລ້ວນັ້ນ ຕາຍຢູ່ແຕ່ແລ້ວໄວ. ອັນນີ້ມັນຈະເກີດສົງຄາມບໍ່ສະຫງົບ, ມັນຈະເກີດສົງຄາມແຕກແຍກຫັ້ນນະ. ຄັນເກີດສົງຄາມແຕກແຍກ ອິນໂດເນເຊຍກະຈ້ອງ ມາເລເຊຍກະຈ້ອງຢູ່ເດ້. ເລີ່ມງົງທຳໄມ? ໄມ່ຮູ້ຈັກສົງຄາມມັນນະ ແບບຫວຽດນາມລາວບໍ? ສົງຄາມບໍ່ໄດ້ປະກາດນະ, ສົງຄາມແບບດ້ວງເຈາະມອດເຈາະນະ ບໍ່ເຂົ້າໃຈບໍ? ທະລາ ທະລາ ເຈົ້າຕ້ອງເຂົ້າໃຈ. ຄັນສົງຄາມໂລກມັນປະກາດໃສ່ກັນໂລດ, ຍົກຝ່າຍມາໂລດ, ອາເມລິກາຂົນພົນມາໂລດ, ອັນນັ້ນແມ່ນຕ້ອງການອັນນັ້ນ, ຕ້ອງການອັນນັ້ນ. ແຕ່ສົງຄາມຫຍ່ອມໆນີ້ນະ ເຈົ້າກໍຕາຍຊື່ໆແລ້ວ, ໃຜຊິມາ? ເອົ້າ ລູກປືນມັນບໍ່ໄດ້ເລືອກວ່າ ໄທເດີນີ້ເດີ ລາວເດີນີ້ເດີ ມັນບໍ່ໄດ້ເລືອກໃດ໋ ຂະເໝນເດີ ມັນບໍ່ເລືອກໃດ໋ ລູກປືນນະ ມັນຕົກຢູ່ໃສຕາຍຢູ່ຫັ້ນໃດ໋. ດັ່ງນັ້ນບໍ່ແມ່ນເສື້ອແດງແລ້ວ ເພື່ອໄທໃນປັດຈຸບັນນີ້ກໍບໍ່ແມ່ນເສື້ອແດງ ບໍ່ແມ່ນ ບໍ່ມີເສື້ອແລ້ວເດນີ້ນະ ເຂົ້າໃຈແລ້ວບໍ່? ລັດຖະບານເພື່ອໄທໃນປັດຈຸບັນນີ້ກໍບໍ່ໄດ້ແມ່ນລັດຖະບານໂຕເອງ ລັດຖະບານປະສົມ ເຫັນບໍ່? ແນວນະໂຍບາຍກໍບໍ່ໄດ້ແມ່ນ ພໍແຕ່ຄຶງອຳນາດໄປເສີຍໆ. ສີສົ້ມນີ້ຄັນໄປດີກໍງາມ ລຸງກໍເບິ່ງຢູ່ ລຸງກໍມັກຢູ່ ແຕ່ສີສົ້ມນີ້ມີບາງປີກກໍຢາກໄປແຕະຕ້ອງເລື່ອງພະເຈົ້າແຜ່ນດິນ ລຸງບໍ່ມັກ ບໍ່ໄປຕາມເປົ້າໝາຍ. ຖ້າບໍ່ໄປແຕະຕ້ອງພະເຈົ້າແຜ່ນດິນ ບໍ່ໄປແຕະຕ້ອງອັນນັ້ນ ມັນໂອເຄ ຖ້າບໍ່ໄປແຕະຕ້ອງໂຕນັ້ນນະ ມັນເປັນຄວາມໝັ້ນຄົງຂອງປະເທດໂຕນັ້ນນະ ຕ້ອງໄປແບບປະຊາທິປະໄຕ ການເມືອງປົກຄອງ ບໍ່ຕ້ອງໄປແຕະໂຕນັ້ນນະ ເອົານຳຢູ່ອັນນັ້ນນະ. ແຕ່ວ່າໃຫ້ຫຼີກ ບາດນີ້ປີກໜຶ່ງຂອງສີສົ້ມມັນເປັນແບບນັ້ນ ມັນກໍ່ໃຫ້ເກີດຄວາມບໍ່ມີສະຖຽນລະພາບທາງການເມືອງ. ລຸງກໍບໍ່ເອົາອີກ ອັນນີ້ບ້ານຂອງເພິ່ນ ແຕ່ລຸງບໍ່ຢາກໄປເວົ້າດອກ. ແຕ່ຫວັງວ່າສີສົ້ມນີ້ນະ ເປັນຄົນລຸ້ນໃໝ່ນີ້ນະ ຈະເຫັນແຈ້ງເນາະ ຈະເຫັນແຈ້ງ ເພາະມັນມີປີກໜຶ່ງສະໜູນແບບນັ້ນນະ. ນັ້ນແຫຼະ ຖ້າຫຼີກຕົງນັ້ນນະກໍດີນັ້ນແຫຼະ. ອັນນັ້ນບໍ່ຕ້ອງໄປແຕະ ຖ້າໄປແຕະຕົວນັ້ນແລ້ວມັນສະເທືອນໄປເບິດ ເຫັນບໍ່ລະ? ເພາະມັນເປັນສັນຍະລັກຂອງຄວາມໝັ້ນຄົງ ຕົວນັ້ນ. ອັນນັ້ນສີສົ້ມ ເປັນຈຸດອ່ອນຂອງສີສົ້ມຕົວນີ້ນະ. ຫວັງວ່າສີສົ້ມນີ້ຈະຕ້ອງພັດທະນາ. ລຸງກໍມັກສີສົ້ມ ເພາະສີສົ້ມກໍແຕກອອກມາຈາກເສື້ອແດງ. ຂຶ້ນຢູ່ກັບຜູ້ນຳ ຂຶ້ນຢູ່ກັບຫົວໜ້າເດ້. ໄມ່ໄດ້ ຍັງບໍ່ໄດ້ປະຊາທິປະໄຕປະຢູນ. ຄົນທີ່ແຕກອອກມາທາງນອກ ທີ່ຟັງລຸງຢູ່ນີ້ກໍມີ ຫາກແຕ່ຍັງບໍ່ເຂົ້າໃຈວ່າຄອມມິວນິດແມ່ນຫຍັງເດ້. ພວກທີ່ຟັງລຸງຢູ່ນີ້ນະ ບາງຄົນບໍ່ເຂົ້າໃຈເດ້ ຄອມມິວນິດແມ່ນຫຍັງນະ ເພາະບໍ່ໄດ້ເຈີຕົວຈິງ. ນີ້ແຫຼະພີ່ນ້ອງ ດັ່ງນັ້ນ ຄວາມມີສະຖຽນລະພາບທາງການເມືອງທີ່ເປັນປະຊາທິປະໄຕນີ້ນະ ສຳຄັນເດ້. ຫຼັກບ້ານຫຼັກເມືອງນະ ຕ່າງປະເທດເຂົາຍັງບໍ່ແຕະ. ຖ້າເຮົາໄປແຕະໂຕນັ້ນແລ້ວມັນກໍເສຍ. ດັ່ງນັ້ນຕ້ອງລະວັງ ຕ້ອງລະວັງໂຕນີ້. ລຸງເບິ່ງຢູ່ການເມືອງໄທນັ້ນນະ ແຕ່ເວົ້າເລິກບໍ່ໄດ້ເດີ ຂໍໂທດນຳ ເວົ້າເລິກບໍ່ໄດ້. ຄັນຊິເວົ້າແປນໆຕົງໆກໍເວົ້າບໍ່ໄດ້ເດີ. ຄັນສົງຄາມໂລກຫັ້ນມັນໄວຫຍັງວະ ແມ່ນບໍ່ຈອນ? ສົງຄາມຂີ້ໝູຂີ້ໝາລະຫວ່າງຊາຍແດນນີ້ບໍ່ແມ່ນສົງຄາມໂລກ ບໍ່ແມ່ນລຸງຕ້ອງການ ບໍ່ແມ່ນລຸງຕ້ອງການອັນນີ້. ລຸງຕ້ອງການສົງຄາມຍົກກັນມາໃສ່ກັນໂລດ. ຈີນ ໂຊວຽດ ຣັດເຊຍ ຟາດກັນໂລດ. ເອີເດີ ອັນນັ້ນມັນທີ່ຂອງລຸງແຫຼະ ອັນນັ້ນນະ ມາກັນທັນທີໂລດ. 70 ປີກໍຊິປະກອບອາວຸດ ຊິບັນຊາການເດ້ ເດີ. ລຸງໂພບອກວ່າ ໃຜຢາກຮູ້ຄອມມິວນິດ ໃຫ້ຊອກສຳນວນເລື່ອງ ສປ ຈີນ ແລະ ໂຊວຽດເດີ. ຖ້າໄປກາຍພັນເປັນນ້ຳເງິນ ກໍໝາຍວ່າຈົບຄືກັນອີກ ສີສົ້ມກໍໄດ້ຈົບ. ເຫັນບໍ່? ນັກການເມືອງບໍ່ມີຮາກ ບໍ່ມີຮາກ. ຄັນນັກການເມືອງບໍ່ມີຮາກ ຖືກເຂົາກືນກິນ ບໍ່ມີນາຍທຶນ ກໍຈະບໍ່ມີຄວາມໝາຍເດ້ ຈະບໍ່ມີຄວາມໝາຍຕໍ່ໄປ. ອັນນີ້ແຫຼະ ຄັນແມ່ນວ່າສີແດງກັບສີສົ້ມລວມກັນເປັນລັດຖະບານໄດ້ ແຕ່ຕອນນັ້ນເວົ້ານັ້ນນະ ບໍ່ຮັກກັນແຮງຫັ້ນນະ ໄປດີທີ່ສຸດ. ແຕ່ວ່າເຂົາກໍກີດກັ້ນໄວ້ໄດ້ ເຂົາແຍກສອງຄົນນີ້ໃຫ້ໄດ້ ເຂົາແຍກພິທາກັບອິງໄດ້ນະ ມັນໄມ່ທຳມະດາ. ລຸງໄມ່ຢາກພູດນະ. ພິທານັກຮຽນນອກ ແນວຄິດກໍດີ ແຕ່ວ່າເຂົາແຍກໄດ້ ເຂົາສ້າງຄວາມກົວໃຫ້ ເຂົາຕັດກ່ອນ ເຂົາເຕະຂາຕັດກ່ອນ. ຖ້າບໍ່ຖິ້ມຕົວນັ້ນໄປບໍ່ໄດ້. ອັນນັ້ນແຫຼະອຸປະສັກເນີ ອຸປະສັກ. ຈັກຊິວ່າຈັ່ງໃດແຫຼະ ບໍ່ຢາກເວົ້າ ແຕ່ວ່າເຈົ້າຕ້ອງວາງນະ ຫາວິທີອື່ນ. ແລະ ສອນຄົນເດັກຄົນນ້ອຍໃໝ່ນະ. ເອົາລະ ແຕ່ວ່າລຸງເວົ້າແຕ່ສົງຄາມໂລກກັບສົງຄາມທ້ອງຖິ່ນບໍ່ເໝືອນກັນ. ຕາຕາລາວ່າງົງ ລຸງກໍເລີຍຕອບຕົວນີ້ເນາະ. ສະບາຍດີແຂແກ້ວ ພົມມະສັກເນາະ ສະບາຍດີເນາະ. ດັ່ງນັ້ນ ເຂົ້າໃຈແລ້ວບໍ່ ສົງຄາມທີ່ລຸງມັກ? ລຸງມັກສົງຄາມໂລກທີ່ມັນຈະລ້າງພວກຜະເດັດການຄອມມິວນິດ. ໃຜເກັ່ງໃຜຢູ່ ຄັນຄອມມິວນິດຢູ່ກໍຄອງໂລກໄປຊະ. ຕາຍກໍບໍ່ເສຍດາຍ ຄັນວ່າສູ້ເພື່ອວ່າຈັດການກັບຜະເດັດການນີ້ນະ ລຸງຕາຍກໍບໍ່ເສຍດາຍ ບໍ່ກິນແໜງອີກ. ຈະຢູ່ຂ້າງອາເມລິກາ ຈະຢູ່ຂ້າງໂລກເສລີນະ. ຄືຄວາມໃຝ່ຝັນຂອງລຸງນີ້ ໜີຂ້າມທະວີບ ໜີຂ້າມນ້ຳຂ້າມທະເລມານີ້ ມາເຈີຄວາມຈິງວ່າໂລກເສລີເຂົາພັດທະນາກັນແບບໃດ ເຂົາຈະເລີນກັນແບບໃດ ເຂົາປົກປ້ອງມະນຸດ ເຂົາປົກປ້ອງຄົນແບບໃດ. ເຂົາໄລ່ພວກຜະເດັດການມາແຊກແຊງປະເທດເຂົາ ເຂົາໄລ່ພວກທີ່ວ່າມາສ້າງຄວາມວຸ່ນວາຍໃນອາເມລິກາກັບບ້ານ ກໍຍ້ອນໂຕນີ້ແຫຼະ. ໂຕເອງສ້າງຄວາມຜິດ ເຂົາກໍໄລ່ກັບບ້ານ. ໄປເປັນຂີ້ລັກຂີ້ສົກ ໄປຄາເຮກັນຊາ ໄປສ້າງເລື່ອງສ້າງລາວໃນອາເມລິກາ ເຂົາຈັບກັບບ້ານ. ລືມແລ້ວບໍ່? ພວກສ້າງເລື່ອງຫັ້ນນະ ແລ້ວສ້າງຄວາມສົນໃຈນັ້ນນະ ມາຢູ່ອາເມລິກາແລ້ວ ເຂົາໃຫ້ມາຈະເລີນເລີຍນະ ເຂົາໃຫ້ມາຮຽນຄວາມຈະເລີນນະ. ນັ້ນແຫຼະ ເຈົ້າມາປະເທດທີ່ຈະເລີນນະ ເຈົ້າຕ້ອງໃຫ້ມັນຈະເລີນ. ເຂົາຈັບກັບບ້ານກັນນັ້ນ ມັນກໍເປັນຈັ່ງຊັ້ນ. ເຮົາກໍບໍ່ແມ່ນບໍ່ອີ່ຕົນກັນນະ ອີ່ຕົນ. ແຕ່ເຈົ້າສ້າງເອງ ເຈົ້າເຮັດເອງ ແລະເຈົ້າມາດ່າອາເມລິກາ ປະເທດທີ່ຄ້ຳຈຸນເຈົ້າ. ເຂົາໃຫ້ເຈົ້າມາຢູ່ມາອາໄສ. ນີ້ແຫຼະ ເຂົາໃຫ້ເຈົ້າມາຢູ່ມາອາໄສ ເຈົ້າລະມາສ້າງເລື່ອງໃນບ້ານເຂົາ ແມ່ນບໍ່? ຊິຕີອາເມລິກາ ຊິດ່າອາເມລິກາວ່າເຂົາບໍ່ດີ. ເຂົາຈັບເຈົ້າສົ່ງເມືອ ຈັບແລ້ວເດີ ສົ່ງເມືອແລ້ວເດີ. ໄປເບິ່ງໜ້າຄົນເຂົາສົ່ງເມືອນະ ກໍໝາຍຄວາມວ່າລາງເທື່ອມັນກໍສົມເດ້ ມັນກໍສົມເດ້. ເຂົາໃຫ້ເຈົ້າລີ້ໄພ ເຂົາໃຫ້ເຈົ້າໜີຕາຍ ເຂົາໃຫ້ໂອກາດເຈົ້າລອບສອງ ເຈົ້າຍັງບໍ່ສຳນຶກ ບໍ່ຮູ້ບຸນຄຸນແຜ່ນດິນທີ່ເຂົາໃຫ້ ຍົກມືຂຶ້ນ ກ່ອນຊິເຂົ້າອາເມລິການັ້ນນະ ສຳພາດນັ້ນນະ ເຂົາໃຫ້ຍົກມືຂຶ້ນເດ້ ຂໍສາບານປະຕິຍານຕົນ ວ່າຈະຊື່ສັດຕໍ່ສະຫະລັດອາເມລິກາ ຈະເປັນຄົນດີ ໄປຮອດອາເມລິກາແລ້ວຈະເປັນພົນລະເມືອງດີ ເຫັນບໍ່ລະ? ອັນນີ້ແຫຼະ ມັກໃຜກໍໄດ້ ປະຊາທິປະໄຕ ເລືອກມັກໄດ້ເດີ. ເຮົາຊິມັກໃຜກໍໄດ້ພີ່ນ້ອງ ໃນໃຈເຈົ້າມັກໃຜກໍໄດ້ ເຈົ້າຢາກເລືອກໃຜກໍໄດ້ ປະຊາທິປະໄຕເຂົາບໍ່ໄດ້ຮ້າຍ ແລະ ປະເທດທີ່ບໍ່ເປັນປະຊາທິປະໄຕ ຄັນຄິດຕ່າງລະຊິຂ້າຊິແກງກັນ ອັນມັນບໍ່ແມ່ນອັນນັ້ນນະ. ເຈົ້າໄປເບິ່ງແມ້ຄວາມຄິດຂອງຄົນລາວໃນປັດຈຸບັນນີ້ນະ ຖ້າຜູ້ໃດເວົ້າບໍ່ສະໜັບສະໜູນລັດຖະບານເພິ່ນ ເພິ່ນຊິນຳຂ້າເດ້. ເພິ່ນຊິນຳຂ້າ ເພິ່ນຊິນຳອອກໄປຂ້າພຸ້ນໃດ໋. ແນວຄິດຂອງເພິ່ນ ແນວຄິດຂອງລັດຖະບານເພິ່ນ ກໍເໝືອນດັ່ງຮຸນເຊັນຊິນຳຂ້າຄົນທີ່ບໍ່ມັກລັດຖະບານນັ້ນແຫຼະ. ເຫັນບໍ່? ຄົນທີ່ຢູ່ໃນປະເທດລາວທີ່ບໍ່ຮູ້ຈັກປະຊາທິປະໄຕນັ້ນ ຜູ້ໃດເວົ້າບໍ່ຖືກຫູເພິ່ນ ເວົ້າບໍ່ຍ້ອງລັດຖະບານເພິ່ນ ເພິ່ນຊິນຳຂ້າ. ນີ້ ອັນນັ້ນແຫຼະບໍ່ເປັນປະຊາທິປະໄຕ. ປະເທດທີ່ເຂົາຈະເລີນນະ ເຂົາໃຫ້ເວົ້າຕ່າງ ເຂົາໃຫ້ມີຄວາມຄິດຄວາມເຫັນ. ເດ້ ນຳຂ້າຢ່າງດຽວ. ແລ້ວໃນປະເທດເອເຊຍແຖວນີ້ນະ ກໍຄ້າຍໆເປັນແບບນັ້ນ. ຄັນຜູ້ໃດເວົ້າບໍ່ຖືກຫູ ນຳຂ້າ. ມັນດ້ອຍພັດທະນາ ມັນບໍ່ຈະເລີນ ກໍເປັນແບບນັ້ນເນາະ. ຄັນໃຫ້ເປັນປະເທດປະຊາທິປະໄຕນີ້ ເຈົ້າເວົ້າໂລດ ເຈົ້າເວົ້າໄດ້. ປະເທດລາວມັນເປັນຜະເດັດການມາ 50 ປີແລ້ວ. ສະໄໝພະເຈົ້າແຜ່ນດິນລາວ ເຈົ້າຮ້ອງໂອຍໆຢູ່ຕາມຖະໜົນ ເຈົ້າປະທ້ວງ ລູກຫຼານທີ່ເພິ່ນລ້ຽງເພິ່ນເກືອ ເພິ່ນໃຫ້ຮ່ຳໃຫ້ຮຽນ ເພິ່ນໃຫ້ເງິນໃຫ້ຄຳ ຄູບາອາຈານເພິ່ນຈ່າຍເງິນເດືອນໃຫ້ກິນ ເພິ່ນບໍ່ເກັບພາສີ ເພິ່ນໃຫ້ເຈົ້າອອກປະທ້ວງຄວາມເຫັນຂອງເຈົ້າ opinion ຂອງເຈົ້າ ເພິ່ນກໍບໍ່ໄດ້ຈັບໄດ້ກຸມ ເພິ່ນກໍບໍ່ໄດ້ຂ້າໄດ້ແກງ ບໍ່ໄດ້ເອົາປືນມາຍິງປະຊາຊົນ. ເຫັນບໍ່? ແມ່ນທະຫານຊ້ຳ ແມ່ນປະຊາຊົນຊ້ຳ ໄປໄລ່ປົດອາວຸດທະຫານ ໄປລ້ອມຄ້າຍທະຫານ ເປັນແນວໃດ?